बापा एटा कहार स्टैचू बेटा एटा मानसी आउ डेनी रो स्टैचू सन 2023 रे नाच ओडिसा नाच सीजन 2 रे ए दुई जण गोटे हिस्ट्री क्रिएट करथिले एबे भी सुनिबा को मिले कि राती रे ए दुई जण ए म्यूजियम रे नृत्य परिवर्षण करंती। चलो चलो पिला माने म्यूजियम बंद करबा समय होई गला। थरे परीक्षा करो प्रेम रे सच्चा जीपी मो कमरे काई की रुकुचु जीपी मो कमरे काई की रुकुचु रे मो पाटा तो छाड़ी दे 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 मो माल्टा दे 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 मो माल्टा दे ने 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 तो माल्टा ने ପୁରା ଟୋଟାଲି ଡିଫରେନ୍ସ ଥିଲା। ଯେତେ ବି ସମସ୍ତେ କଲେ ଏଇଟା ଗୋଟେ ଅଲଗା ପୁରା ଗୋଟେ ଥିଲା ଆଉ ବହୁତ ହି ବଢ଼ିଆ ଲାଗିଲା। ମାନେ ସେ ଯେଉଁ ଗୋଟେ ଷ୍ଟାଚ୍ୟୁରୁ ଯେତେବେଳେ ଗୋଟେ ଜୀବନ୍ତ ହେଇକି ସେ ଯେଉଁ କରୁଥିଲେ ମାନେ ଏତେ ସୁନ୍ଦର ନିଖୁଣ ଭାବରେ କରିଛନ୍ତି ଜିନିଷଟା ଆଉ ମୋତେ ଏତେ ଭଲ ଲାଗିଲା। ମୁଁ ତାକୁ ହସିବାକୁ ବି ଚେଷ୍ଟା କଲି ସେ କିନ୍ତୁ ହସିଲେନି। ସେ ମାନେ ମୁଁ ସେ ଯେତେବେଳେ ମୋ ଫ୍ରଣ୍ଟରେ ଟିକିଏ କରୁଥିଲେ ସେ ମୁଁ ଟିକିଏ ସ୍ମାଇଲ୍ କଲି କିନ୍ତୁ ସିଏ ତାଙ୍କ ମାନେ ସେ ଯେଉଁ କ୍ୟାରେକ୍ଟର ଏତେ ଇଏ ଥିଲେ ଭିଜିକି ଥିଲେ ମଜିକି ଥିଲେ କିଛି ଫରକ ପଡ଼ିଲାନି ଆଉ ମୋତେ ଏତେ ଭଲ ଲାଗିଲା। ମୋତେ ସତ୍ୟରେ ବହୁତ ବଢ଼ିଆ ଲାଗିଲା ପୁରା ଡିଫରେଣ୍ଟ। ଥ୍ୟାଙ୍କ ୟୁ ସୋ ମଚ।